ଗାମଛା କେ ଆନ ତ। ହଇ ଗୋ, ନେଇ ଦଉଛେଁ। ଧନ, ବ୍ୟାଗ କେ ଆନ ତ, ବଜାର ଯିବାର ଅଛି। ଆରେ ଗାମଛା ଧର। ହଁ। ଆରେ ଦେଖ ଧର। ହଁ, ହଁ, ହଁ। ତୁନ୍ ଶାଗ୍ ଇଥର ବନେ ବନେଟା ଆନବ। କାଁ କାଣା ଆନିଦେବି ଧନ? କାଁ କାଣା ଆନିଦେବ କାଣା? ଆର ଥର ତ ଆଲୁ ଆଉ ଟମାଟର କୁହା କୁହାଟା ଆନିଥିଲ, ଏଥର ବନେ କରି ବାଛି କରି ଆନବ ସବୁ ତୁନ୍ ଶାଗ୍। ତମେ କେନ୍ତା ବଜାର କରି ଆନସ ଯେ ହେଟା ଆମେ ଜାନିଛୁଁ ଭଲ୍ କରି। ବଜାର ଯିବ, ଇଟା ବେଗ ଧରିକିରି ସତାଏ ଆଇଲା ବେଲେ ସେ ଝୁଲା କେନ୍ଦି ଥିବା, ସେ ସାମାନ କେନ୍ଦି ଥିବା, ସେ ପଏସା ବି କେନ ଥିବା ଯେ କେ ଜାନେ। ହେଟାକର୍ କଥା ଛାଡ଼ ନ ଗୋ। ମତେ କିନି ବାଇଗଣ ପୁଡ଼ା ଖାଇବାର ବହୁତ ମନ ଲାଗୁଛେ, ମୋର୍ ଲାଗି ବାଇଗଣ ଆନିଦେବ। ତୁଇ ଚିନ୍ତା ନି କର, ତୋର୍ ଲାଗି ମୁଇଁ ବାଇଗଣ ଆନିଦେବି। ସାଇଜ୍ ସାଇଜ୍ ବାଇଗଣ ଆନିଦେବି, ଲମ୍ବା ଲମ୍ବାଟା ଆନିଦେବି, ଗୋଲ ଗୋଲଟା ଆନିଦେବି, ଚେପ୍ଟା ଚେପ୍ଟାଟା ଆନିଦେବି। ଟେନସନ୍ ନି ନେ ତ ମୋର୍ ଧନ। ଆନିଦେବି, ହେଲା? କେନ୍ତା ଆନିଦେବୁ, କାଁ କାଣା ଆନିଦେବୁ ଯେ ହେଟା ସବୁ ଜନା ପଡୁଛେ ଯେ। ବହିଗଲା ନଈ ଆଉ କି ଫେରିବ, ଲିଭିଗଲା। ହଁ ନ ଗୋ ନାନୀ, ଟିକେ ସବୁ କରବ, କିନ୍ତୁ ଆଜି ମଦ ମୁଦା ପିଇକି ନାଇଁ ଆଇବ ଗୋ। ଓ, ମଦର କଥା କହୁଛ, ହେଁ? ଆଜ୍ କା? ଦୁଇକର କସମ ଖାଇକିରି କହୁଛେଁ, ଆଜ୍ ବିଲକୁଲ ନାମେ ମଦ ନି ପିଏ, ହେଲା? ଦେଖ, ବଜାର ଗଲା ବେଲେ ତ ମଦ ଭାଟି ହେଇ ବାଟେ ପଡ଼ବା। ଯେ ମଦ ଭାଟି ଆକାଡ଼େ ନି ହେ। ସେ ଖେତ ଆଡ଼ୁ କିନ୍ଦ୍ରି କିନ୍ଦ୍ରି କରି ଯିବି, ଆଉ କିନ୍ଦ୍ରି କିନ୍ଦ୍ରି କରି ପଲେଇ ଆଇବି, ହେଲା? ନି ପିଏ, ହେଲା? ଯାଉଛେଁ। ସତେ ନାଇଁ ପିଇବ ତ? ସତେ ନାଇଁ ପିଏ। ନାଇଁ ପିଇବ ଟୋଟାଲି। ହଁ, ଠିକ୍ ଅଛି, ଯାଉଛେଁ, ହେଁ? ହଁ। ଓକେ। ଯା, ଯା, ଜଲଦି। ହଁ, ଯା, ଯା, ଯା। କେନ୍ତା ବଜାର କରି ଆନସୁ ଯେ ହେଟା ମୁଇଁ ଭଲ୍ କରି ଜାନିଛେଁ। ହେ କୁକୁର୍ ଲେନ୍ କେଭେ ସିଧା ହେସି? ହେ କୁକୁର୍ ଲେନ୍ କେଭେ ସିଧା ନି ହୁଏ, ହେନ୍ତା ଟେଙ୍କଟୋ ରଙ୍ଗେ ଥିସି ହେଟା। ମୁଇଁ ତ ତାକେ ବିହା ହେଇକିରି ହାତ ଧରିକିରି ଆଇଲି, ତୁଇ ହେଲେ ଦେଖ ତ, ତାର୍ ସଙ୍ଗେ ଉଧଲିଆ ପଲେଇ ଆଇଲୁ ଯେ, ହେ ମଦୁଆ ଗାଡ଼ସୁଆ ସାଙ୍ଗେ। କାଁ କରମି ନାନୀ, ପତଲା ପିଲା ମତେ ଭଲ୍ ଲାଗ୍ସି। ହଁ, ହେ ପତଲା ପିଲାକେ ପାଇଲୁ ଯେ ଏଖେନ୍ ଖାଉଥା। ଆଇଲୁ ମୁଁଟା ଟିକ୍ ଟିକ୍ କରୁଛେ ଯେ ବୋଲଛୁ, ସେ ଗଣେଶଟା ବି କାହିଁ ଗଲା ଯେ ବୁମରା? କେତେ ଥର କହେବି ତାକେ ଟାଇମଲି ଆଏବୁ ବୋ, ଇ ନି ସୁଧରେ ଆଉ। ଆବେ। ଆଉ ଗୁରୁ, ଇ ଆମ୍ ତଲେ ଇଟା କାହାରଟା ଫେର୍ ଚିନ୍ତା କରୁଛ? ତୁଇ ଜାନୁଛୁ ବୋ, ଆଉ କାଁ ଯେ ପଚରଉଛୁ? ଶୁନ୍ ତ। ହଁ। ଦେଖ ବୋ, ଟିକେ ଆଡଜଷ୍ଟ କର। ହେଟା ଆଉ କହି ଲାଗ୍ବା ଗୁରୁ, ହେଁ? ସବୁ ଯୁଗାଡ଼ ଧରିକରି ଆଇଛେଁ। ବାକି କାଁ କରବ ଗୁରୁ, ତମର ବ୍ରାଣ୍ଡଟା ନି ମିଲଲା। ଲେକିନ୍ ପିଓର, ପିଓର ରନ୍ଧା ମତେ ଆମର୍ ଗାଁର ସେ ମଦନ କକା ରାନ୍ଧୁଥିଲା। ହଁ। ପୁରା ପିଓର। ପହିଲ ଧାରେ ଗୁରୁ, ପୁରା ଗରମ ମାଲ୍ ଏ। ନା ଗୋ ପିଲା, ଦେଶୀଟା ଏ। ହଁ। ତୁମେ ମାନେ ତ ବୋ ଏନ୍ତା ଚେଲା ଥାଇକଲା, ବୁଝଲୁ କି ନି? ଆମର୍ ଲେଖେ ଗୁରୁ ଗୁରାକେ ବରବାଦ କରିଦେବ। ପୁରା ଫରେନର ନୁ ଆଇକଲା, ପୁରା ଦେଶୀକେ ଚଲେଇ ଦେମା। କାଁ କର୍ମା? ତୁମେ ବନାବ ସୁଟ୍ କରବା କେଁ? ତୁମେ ପରେ ଠିକାଦାର ଲୋକ୍। ନାଇଁ ବୋ, ଶୁଙ୍ଘି ଦେଖୁଥିଲି। ହଁ। ହଁ। ଦେଖ ନ। ହଁ, ପିଓରଟା ଏ, ବନା ତ। नारायणपुर से। ହଁ ପିଲା। ହଁ। ସରଲା? ସରଲା କାଣା ଗୋ, ପୁରା ସରଲା। କିନ୍ତୁ ଏକ ନମ୍ବର, ଏକ ନମ୍ବର ଥିଲା ବୋ ପିଲା, ଆଣିଥିଲୁ। ମଦ ଉଠେଇଲା ଗୁରୁ। ହେଲେ ଯେ ଗୁରୁ। ଓ। ମତେ ତ ନିଶା ଲାଗିଲା, ତମକେ କେନ୍ତା ନିଶା ନି ଲାଗଲା? ବେଡ଼ାଟା କାଏଁ ବୋ? ମତେ ଆଉ ନିଶା ଲାଗବା ଇଥି? ମୁଁ ତ ଅଲଗା ନିଶାଥି ଅଛେଁ। ଫେର୍ କାଁ ନିଶା ଗୁରୁ ତୁମର? ନି ଜାନବାର୍, ନିତାଇ। ମୋର ଗୌରାଙ୍ଗ ସୁନ୍ଦର ପରି ଝୁଲ ରେ, ଓହୋ ଝୁଲ ରେ ନିତାଇ ଝୁଲ, ମୋର ଗୌରାଙ୍ଗ ସୁନ୍ଦର ପରି ଝୁଲ। ତମେ ଘାଟ ହଉଛ। ଏ ଶୁଣ ତ ଗୁରୁ, ମୁଇଁ ଦେଖସି ଯେ ହେ ଦୁଇଟା ବୁଲଡୋଜରକେ ହେ ପାୱାର ଟିଲର କେନ୍ତା ସମ୍ଭଲଉଥିବା? ସେଇ ଜିନିଷଟା ମୁଇଁ କହୁଛେଁ ବୋ, ହେଁ? ଏକ୍ଚୁଆଲି ତୁମର ଲେଖେ ହଲପେକ୍ ହେବାର କଥା। ହେବାର କଥା। ଗୁରୁ, ଗୁରୁ, ଆଜ୍ ନିତାଇ। ଏ, ଏ, ନିତାଇ। ଶୁନ୍, ଶୁନ୍, ଶୁନ୍। ଗୋରା ଚାନ୍ଦ ମୋର କେଡ଼େ ସୁନ୍ଦର, ଗଳେ ଶୋଭା ପା। ନିତାଇ। ହଁ। ଆଜ୍ ତୁଇ ସାଦା ସାଦା ଦିଶୁଛୁ ବୋ, ହେଁ? ଆଜ୍ ଟିକେ ନି ମାରି କାଏଁ? କାଁ କରବ ହୋ? ମୋର୍ ମାଝି ଦୁଇଟା କସମ ପକେଇ ଦେଇଛନ୍। ନା ବୋ ନିତାଇ, କସମ ତୋର୍ ମାଝିକରା କସମ ଦେଇଦେବେ ବୋଲି ତୁଇ ଆଜ୍ ତୁମର୍ ଘରର୍ ପରମ୍ପରାକେ ବୁଡ଼େଇ ଦେବୁ କାଏଁ ବୋ? କେଭେ ମୋର୍ ଘରର୍ ପରମ୍ପରା ମୁଇଁ ନି ବୁଡ଼େଇ। ଏଖି ଖୁପଡ଼େ ମାରିଛେ ନା? ଖୁପଡ଼େ ଥି କାଏଁ ହେବା ବୋ? ହେଁ? ଯେ ଏଖେନ୍ କେନୁ ପାଇବି? ମଦର୍ କଥା କହୁଛୁ? ମୁଇଁ ଯେନେ ବସିଥିବି ହେନ ଅଭାବ ନି ହେ ବୋ। मुझ में जो नशा है, दारू में कहाँ है, रस भरी मैं हूँ नशीली। एक बार जो पिएगा, नाम मेरा लेगा, मैं तो हूँ छैल छबीली। ଏ ପୁରା ଦିଲଦାର ବୁଝଲୁ। ଏକ ନମ୍ବର ବଢ଼ିଆ। ଚିନ୍ତା ନି କର ଦାଦା। ତତେ ଇ ବର୍ଷର ଇଲେକସନ ଥି ତୁଇ ଉଠବୁ, ମୁଇଁ ତତେ ଜିତାବି। ବାଇଜ୍ଜତ ଜିତାବି। ଗୁଟେ ଭୋଟ ଥି ଜିତାବି। ମା କି ବିଶ୍ୱାସ କର, ମୋର୍ ଉପରେ ଖାଲି ଭରସା ରଖିଦେବୁ, କିନ୍ତୁ ମତେ ମୋର୍ ଟିକେ ସରପଞ୍ଚ ହେଲେ ମତେ ନି ଭୁଲବୁ, ହେଲା? ଭରସା ଅଛେ ବୋ। ହେଲା? ପିଲା, ଭରସା ଅଛେ, ପି, ପି, ପି। ମତେ କିଛି ଦରକାର ନି, ଖାଲି ମୋର୍ ଟିକେ ଦରକାର, ହେଲା? କେତେ ପିଇବୁ ରେ ପିଲା? ମୋର୍ ସଙ୍ଗେ ଯୁଡ଼ି ହ, ରହ। No, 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 no. ବାପା ଗୋ। କାଁ ହେଲା ଗୋ? ତୁମର୍ ପୁଅ ମଦ ସବୁବେଲେ ପିଉଛନ୍ ଯେ ମନା ମନି ନାଇଁ କର ତ କେଁ? ଆରେ ଶୁନ ତ, ହେ ଲୋକଟା ପିଇ ପିଇ କରି କେନ୍ତା ଟେଙ୍ଗା ହେଇଗଲେନ ଗୋ ବାପା, ତମେ ହେଲେ ବୁଢ଼ା ଲୋକଟା କହେତ କି ନି, ହେଁ? ହଁ ଗୋ ବାପା, ହେ ପେଟେ ମଦ ପିଇକିରି ଆସିକିରି ଶୁଇବାର୍ ଲାଗି ଆଜକେ ଛୁଆ ପିଲା ବି ଆମର ହେଇ ନାଇଁ ପାରବା। ଶୁନ ତ, ଆମର ବାହା ହେବାଟା କେତେ ବରଷ ହେଲାନ ବାପା, ଜାନଲ ନ କି ନି, ହେଁ? ହେଲେ କାଁ ଲାଗି ଛୁଆ ପିଲାଟେ ଘରେ ନି ହେବାର୍ କହ ତ? ଆଏଜ୍ ତମେ ତାହାକେ ଯେନ୍ତା ହେଲେ ମନା କର। ହଁ ବାପା, ମନା କର। ଯେନ୍ତା ହେଲେ ମନା କର ଆଏଜ୍ ତାହାକେ, ମାନେ ଇ ମଦଟା ପୁରାପୁରି ଟୋଟାଲି ମନା କରବ। ମାନେ ମନା କରବ, ମଦ ଛାଡ଼ବେ। ଯେନ୍ତା ହେଲେ ବି ମଦ ଛାଡ଼ବେ, ଆଉ ତମେ ହେଟା ଯେନ୍ତା ହେଲେ ବି ତାହାକେ କହେବ। ହେଲେ ଆଏଜ୍ ଠାନୁ ଆମେ ଇ ଘରେ ଆଉ ନି ରହୁ। ଚୁପ୍! ଆମର୍ ମଦ ପିଇବାଟା ଆମର୍ ପରମ୍ପରା ଏ। ଜାନିଛ ତୁମେ? ମୋର୍ ଅଜା ପିଛାଲୁ ପରା, ପିଛାଲୁ ମତୁଆଲ ଯଦି କହିଦେବ, ଆମର୍ ପାଞ୍ଚ ପାଲି ସଭେ ଜାନବେ। ନା ଧରଲେ ନାଇଁ ଜାନନ୍। ଆମର୍ ବୁଆ ରଘୁ, ଜାନିଛ? ସେ ତ ଜୁଲୁମ ମତୁଆଲ ଏ। ତାର୍ ଖାଲି ମତୁଆଲ କିଏ ଗାଁରେ କହିଦେଲେ କହିଦେବେ, ସେ ରଘୁ ବୁଢ଼ା ଏ। ଆଉ ମୁଇଁ ତାର୍ ପୁଅ ଭଜମନ, ମୁଇଁ ବି ମଦ ପିଉଛେଁ। ଆଉ ମୋର୍ ପୁଅ କହୁଛ ତୁମେ ମାନେ ମଦ ନି ପିଇବା, ସେ ବି ମଦ ପିଇବା। ଆଉ ଶୁନ୍, ତୋର୍ ଯଦି ନାତି ବି ହେବା ନା, ତାହାକେ ବି ଚାମଚେ ଚାମଚେ ମଦ ଶିଖାବି। କାଣା କହୁଛ ତୁମେ ମାନେ? ଏ ଶୁନ୍ ରେ, ଇ ମଦୁଆ ମାନକେ କହିକିରି କିଛି ଲାଭ ନି ନ। ବୁଆ ମଦୁଆକେ ପୁଅ ବି ମଦୁଆ। ଇଏ ତ ମଦୁଆର ଗୁରୁ ଏ। ଚଲ୍। ଯା, ଯା। କିଏ ଗୋ ଘରେ ଅଛ କେଁ? କିଏ ଗୋ ଘରେ ଅଛ କେଁ? ଏ ବୋଉ, ବାହାର ବୋଉ। କାଁ ହେଲା ଗୋ? ବୋଉ। ହଁ। ଆସ, ଆସ, ଇଆଡ଼େ ଆସ। ବି ଆଉ। କଥା କାଣା କି, ମୋର୍ ଟିକେ ମନ୍ ହେଲା ଭେଟ୍ କରବାର୍ ଲାଗି ତ, ମାନେ, ମୋର୍ ହାଲ୍ ଚାଲ୍ ଟିକେ ବୁଝବାର୍ ଲାଗି। ହେଲା, ପଲେଇ ଆଇଲି, ବାବୁକେ କହେଲି, ଚାଲ୍ ପିଲା, ଯିମା ବୁଲିକଲା, କେନ୍ତା ଆଉ ଭଲ୍ ଭଲ୍ ଅଛ? ଅଛୁଁ, ଏନ୍ତା ଦୁଃଖେ ସୁଖେ, ଜାନୁଛ ତ। ଜାନୁଛେଁ, ଜାନୁଛେଁ, ମୁଇଁ ବୁଝୁଛେଁ ତୁମର୍ କଥା। ହେଇଥିର୍ ଲାଗି ତ ଇ ଦୁଃଖ ସୁଖ ବୁଝବାର୍ ଲାଗି ଆଇଛେଁ। ତୁମେ ମାନେ ମୋର୍ ଦୁଃଖ ସୁଖ ବୁଝବ, ମୁଇଁ ତୁମର୍ ଦୁଃଖ ସୁଖ ବୁଝବି। ଗାଁ ନେ ଅଛୁଁ ବେଲେ ମାନେ ସହି ବୁଝିକଲା ଚଲମା ବେଲେ ଠିକ୍ ସେ ରହେମା। ବୁଝୁଛେଁ, ବୁଝୁଛେଁ, ତୁମର୍ ମାନକର୍ ଅସୁବିଧା ସବୁ ବୁଝୁଛେଁ। ଇ ମତୁଆର୍ ଲାଗି ତୁମେ ମାନେ ହଇରାଣ ହେଇଗଲନ। ତୁମର୍ ମାନକର୍ ଛୁଆ ପିଲା ବି ଏଜ୍ ତକ୍ ନିହେ ହଏ, ସବୁ ସୁବିଧା କର୍ମା। ମାନେ ମୁଇଁ କାଣା କହେବାର୍ ଲାଗି ଚାହୁଛେଁ, ଦୁଇ ଜଣ ବୁଝଲ ତ? ବୁଝି ପାରୁଥିବ, ହେଁ? ଏ ଗୁରୁ, ପୁରା ଡାଇରେକ୍ଟ କହିଦିଅ ନ ହୋ। ହଁ, ନ ବୋ, ଏଟା ବୁଝଲେ ନ ବୋ, ଡାଇରେକ୍ଟ କଥା। ବୁଝିଗଲେ? ହଁ, ଆମେ ପୁରାପୁରି ବୁଝିଗଲୁ ଯେ ତୁମର କଥାଟା। ହଁ, ବୁଝବ ନି କେ, ବୁଝବାର ଘର। ହଁ। ଆମେ ବି ଗୋ, କେତେ ଦିନୁ ଖୋଜୁଥିଲୁ ତୁମର ଲାଗି ଗୋଟେ ମନୁଷଟେ ଯେ ଆମର ଦୁଃଖ ସୁଖ ବୁଝବା ବୋଲି। ହଁ, ମୁଇଁ ଅଛେଁ ନା। ତୁମେ ମାନେ କାଏଁ ଚିନ୍ତା କରୁଛ? ହୋଇଛେ ସେ ଗୁଲୁ ଗୁଲୁ ବର୍ଦ୍ଧନ ମାଲି, ହୋଇଛେ ସେ ଗୁଲୁ ଗୁଲୁ। ଜୁରା କାଏଁ ଗଲ? ଓ, ଏକ ନମ୍ବର, ବଢ଼ିଆ, ମା କସମ, ଦାଦା ତୋତେ ସରପଞ୍ଚ ଉଠାବି। କାଏଁ ନା, ମୋର୍ ମାଇଝି ଲାଗି ମୁଇଁ ବାଇଗଣ ଘିନିଥିଲି, ତୁଇ ମୋର୍ ଘରକେ ପହୁଞ୍ଚାଲୁ। ଏକ ନମ୍ବର, ବଢ଼ିଆ, ବଢ଼ିଆ ଲଗବୋ ଦାଦା, ଏକ ନମ୍ବର। ମୁଇଁ ବି। ରାଧେ। ରଙ୍ଗ ସୁନ୍ଦର ପଡ଼ିଛୁ। ଏ, କାଇଁ, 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 ଏଇଟା କାଇଁ? ବୁଝଲ କି ନି? ହଁ। ବାଇଗଣ ଝୁଲାଟା ବୋ, ଆନି ଦେଇଥିଲୁ। ଓକେ ଦାଦା। ହଁ। Thank you. ହଁ। ବହୁତ, ବହୁତ, ବହୁତ thank you. ଆମେ ଭଲ। ଏକ ନମ୍ବର ବୋଲା, ତୁଇ ଏକ ନମ୍ବର ଲୋକ, ମତେ ପିଆଲୁ, ତୁଇ ମତେ ନି ପିଏ, ମୁଇଁ ମାନୁଛେଁ, ନି ପିଏ, ହେଲା, ନି ପିଏ, ମୁଇଁ ମାନୁଛେଁ, ହେଲା। ବାକି ଗୁଟେ ଜିନିଷ୍ ଦାଦା, ଇଥର ସରପଞ୍ଚ ତୁଇ ଖାଡ଼ା ହେବୁ, ଇ ନିତାଇ ଆର୍ ନିତାଇର ଦୁଇ ମାଇଝି ତତେ ଜିତାବେ। ଗୁରୁ, ହେଲା? ତିନଟା ଭୋଟ ହେଇଛେ। ହଁ। ଏ ଶୁନ୍ ରେ, ମୋର୍ ସୁନା, ମୋର୍ ଧନ, ମୋର୍ ଜାନୁ, କନିଆ ତତେ ବି କହୁଛେଁ, ମୋର୍ ବଡ଼ କନିଆ, ସାନ କନିଆ, ଆଏ ଧର୍, ଇଦି ତୋର ବାଇଗଣ ଅଛି, ହେଲା? ଧର୍, ଧର୍। ଆର୍ ଶୁନ୍ ତ, ତୋର୍ ଲାଗି ବି ଗୁଟେ ପର୍ସନାଲ ଜିନିଷ୍ ଅଛେ, ର, ଖା, ଖା, ଖା। ଲୋକ୍ ଅଛେ, ଖା, ଖା, ପରେ ଦେଖବ, ହେଲା? ଚିନ୍ତା ନି କର, ତ ମୋର୍ ସବୁ ସାମାନ ଅଛି। ବାଦଶା ଫେର୍ ମଦ ପିଇକିରି ଆଇଛେ। ଇତାକେ ଯେତେ କହିଲେ ନି ସୁଧରେ। କାରସୁଆ ନେହେଲେ। ହଁ। କାରସୁଆ। କେନ୍ତା ମାଇଝି ପାଇଛେଁ ଦାଦା? ହଁ, ହଁ, ବିଲକୁଲ, ବିଲକୁଲ ଏକ ନମ୍ବର। ପୁରା ଦେବୀ ବାଗିରଟା କି ନି କହ? ଏକ ନମ୍ବର, ଦୁଇଟାକେ ଦୁଇଟା ଟପାଟପ। ପୁରା ନା? ଗୁଟେ ସେ। ଏ, ତୁଇ ବେଶୀ ଫଟ ଫଟ କରୁଛୁ ବୋ, ଥପଡ଼ାମି ଭାଗବୁ। ଏ, ରାଇରେ ନିକଲା, ତୁଇ କାହେଁ ରଖିଛୁ? ଭଲ ପିଲା ହେ। ମଝି ଡିଷ୍ଟର୍ବ ଦଉଛି ନା ବୋ। ଡିଷ୍ଟର୍ବ ଦେବା ଲାଗି ତୁଇ କିଏ ହୋ ବେ? ଏ ଦା, ରାଗିଗଲୁ। ରାଗିଗଲୁ କାଣା? ତୁଇ ମୋର୍ ମାଇଝି ତମେ ଇନସଲ୍ଟ କରୁଛୁ ବେ, ହେଁ? ଠିକ୍ ଅଛେ, ଦା, ଦା। ଆମେ ଆଇଛୁ, ହେଁ? ହଉ। ଶୁନ୍, ଯ, ଯ। ମା କସମ, ତୁମାର ମାଇଝି ଗୁରା ନା, ଏଖେନ୍ ବି ତୁମର ସିଗଡ଼ି ଦୌଡ଼ାବାର ଥିଲା କେ, ଆଁ? ସାଲା ଧୁଙ୍ଗେଇ ଦଉଛ ହେ। କିନ୍ତୁ ଦାଦା, ତୁଇ ଯା, ଦେଖ, ମୋର୍ କଲଜା ଦେଖ। ଏଖେନ୍ ବି ମୋର୍ ଦୁଇଟା ମାଇଝି ସମ୍ଲାବାର ଦମ୍ ଅଛେ। ପ୍ରେମ ଅଢ଼େଇ ଅକ୍ଷର, ତୋର ହେଲାଣି 3.5। ଦି ତିନ୍ ପେଗ ମାରିଦେ ବନ୍ଧୁ, ପ୍ରେମ ଡିଜେ ବାଜିବ ତା ଦିନ ଦିନ, ତା ଦିନ ଦିନ, ତା ଦିନ ଦିନ, ତା ଦିନ ଦିନ। ଏ ବାବୁ ନିତାଇ, ଭାସି ଗଲା ରେ ବେଟା। ଆ ତ, ଆ ତ। ବାପା, ହେଁ? କେନ୍ଟା ବୋଲଛ? କାଣା କରୁଛ ତୁମର ଦୁଇଟା ଏଟା? ଏ ବାବୁ। ए झूल रे, ये क्या चल रहा है? हाँ? ये क्या चल रहा है? मद पी रहा है? हाँ? मद पी रहा है? क्यों मद पी रहा है? फिर मेरा बुआ का सामना में मद पी रहा है? काहे मद पी रहा है? कह। ମଦ କାଏଁ ପିଉଛ ତୁମେ ମାନେ? ହଁ। ହେଟା ମୁଇଁ କହୁଛେଁ, ଶୁନ। ହଁ। ଇଆଡ଼େ ଟିକେ ଆସ ତ ତମେ। ତମେ ବି ଟିକେ ଆଗକେ ଆସ ତ। ଆମେ ଦୁଇଟା କାଏଁଥି ଲାଗି ମଦ ପିଉଛୁଁ, କହୁଛେଁ ଶୁନ। ହଁ, କହ। ପୁରଖା ପାଟ ସେ ଆମର୍ ପରମ୍ପରାକେ ବଚାବାର୍ ଲାଗି हम दोनों ये मद पी रहे हैं। हाँ? ऐसा भी होता है।